ད་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུ། ཏེ་ནེ་ང་དང་ཡང་འཕགས་པ་ཐུགས་རྗེ་ཆེན་པོ་བསྟོད་པ་པོ་བསྟོད། ཏེ་ནེ་ང་དང་འདྲ་མདང་ཏེ་ཀ་ནེ་འཕྲོ་མཐུད་དེ་ཞུན་ཞུ། ཏེ་ནེ་མདང་ང་དང་བསྟོད་པ་མདོར་བསྡུས་པ་བོ་སྐྱོད། ད་དེ་རིང་ང་དང་ཏེ་ནེ་ཡོ་ག་ཏེ་ནེ་བསྟོད་པ་རྒྱས་པ་ཕུལ་ཅེས་ནོག། ཏེ་ནེ་དེ་རིང་ངའི་ཡི་གེ་ཐོག་ག་ཉེ་ཞ་དེ་རིང་ཚིག་པོ་ངའི་ཡི་ག་རྟགས་རྒྱབ་སྟེ་ཉེ་ཞ་ཀ་ལ་མཛད་དེ་ཡོད། ཏེ་བོ་ཉེ་ཞའི་གཟིགས་ས་མཛད་དེ་ཀ་ནེ་ཚིག་བཞི་བོ། ཀ་བོ་བདེར་གཤེགས་དཔག་མེད་སྐུ་ཚེ་སྐུ་བཟང་འཛིན་པ་པོ། བདེར་གཤེགས་སྣང་བ་མཐའ་ཡས་དབུ་རྒྱན་འཛིན་པ་པོ། ཕྱག་གཡས་མཆོག་སྦྱིན་ཡི་དྭགས་བཀྲེས་སྐོམ་སེལ་བ་པོ། ཕྱག་གཡོན་གསེར་གྱི་པདྨས་རྣམ་པར་བརྒྱན་པ་པོ་ཞུས་སེ། ད་ཏེ་ཚིག་བཞི་པོ་ཨ་ཟུག་ཞུ་ཅེན། ཏེ་ནེ་ཏེ་ཡོག་པའི་ཀ་ངས་ཡང་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་སྐུ་པར་ཅིག་བཀལ་ཏེ་ཏེ་ཀ་ནམ་བར་གཡས་པ་གཡོན་མ་ཏེ་ནེ་དབུས་སི་ཀ་ཏེ་ནེ་ནམ་བར་ཏེ་ནེ་ང་དང་1 2 3 དང་སོ་ཏེ་ངས་དག་ས་ཡི་ཀ་འགྲེལ་བཤད་ཏེ་ཀ་ཞུ་ཅེན་མཉམ་པོ། སྐྱོད་པ་ད་ཏེ་ཅི་ཞུས་ཟེར་ན་གོ་མ་བདེར་གཤེགས་དཔག་མེད་སྐུ་ཚེ་སྐུ་བཟང་འཛིན་པ་པོ་ཞུ་ཅིག་དང་ཅི་ཞུས་ཟེར་ན་ད་ང་དང་བསྟོད་པ་རྒྱས་པ་ཕུལ་ལ་ཅིག་དང་ཉོ་བདེར་གཤེགས་དཔག་མེད་ཞུ་ཅིག་དང་ཏེ་ནེ་འཕགས་པ་སྤྱི་དང་དང་པོ་ངོ་ན་འཕགས་པ་སྤྱན་རས་གཟིགས་ཉེ་རང་ཏེ་ཉེ་རང་སྐུ་གཟུགས་སི་བ་སྤུ་རེ་རེ་ཀ་བ་སྤུ་ཟེར་ན་ང་དང་གཟུགས་པོའི་ཀ་སྤུ་ཡོད་ན་ང་དང་ངོ་ན་ཏེ་ནེ་བ་སྤུ་ཟེར་ཏེ་སྤུ་མང་པོ་ཡོད་ན་བེང་མང་པོ་ཡོད་ན་ང་དང་གཟུགས་པོའི་ཀ་ང་དང་ཚང་མ་རྒྱུ་ནོག་སྤུ་མང་པོ་ཡོད་ཀྱག་ལ། ང་དང་ཆུང་ཆུང་ཆུང་མིག་ནི་མི་མཐོང་ཅེས་ཏེ་ཙོགས་སེ། ད་འཕགས་པ་སྤྱན་རས་གཟིགས་ཉེ་རང་སྐུ་ཡི་བ་སྤུ་ཞུ་ན་བ་སྤུ་ཟེར་ན་འོ་ཏེ་སྤུ་ཞུ་ན་སྐུ་ཡི་བ་སྤུ་རེ་རེ་ཀ་ཏེ་ནེ་བདེར་གཤེགས་ཞུ་ན་ཏེ་ནེ་བདེ་བར་གཤེགས་པ་ཞུ་ན་སངས་རྒྱས་བཅོམ་ལྡན་འདས་ཞུ་ནོག། སངས་རྒྱས་ཞུ་ནོག་ལ་བདེར་གཤེགས་ཞུ་ནོག་སངས་རྒྱས། ཏེ་ནེ་བདེ་བར་གཤེགས་པ་དཔག་ཏུ་མེད་པ་མ་དཔག་ཏུ་མེད་པ་གྲངས་ལས་འདས་པ་ཏེ་ནེ་ཉེ་རང་ཏེ་ནེ་སྐུ་གཟུགས་སི་སྤུ་ཏེ་ནེ་བ་སྤུ་རེ་རེ་ཀའང་ཏེ་ནེ་སངས་རྒྱས་ཏེ་ནེ་དཔག་ཏུ་མེད་པ་ཏེ་ནེ་བཞུགས་ཏེ་འདུག་ཞུས་ཟེར་ན་ཨ་ལ་བདེར་གཤེགས་དཔག་མེད། ཏེ་སངས་རྒྱས་འོ་ནང་ཏེ་ནེ་ང་དང་སྐུ་མཚན་བཟང་པོ་32དང་། ཏེ་ནེ་སྐུ་ཚེ་སྐུ་བཟང་ཟེར་དུས་མཚན་བཟང་པོ་32དང་དཔེ་བྱད་བཟང་པོ་ཏེ་ནེ་80བརྒྱན་ཁན་ནི་ཡོན་ཏན་ཏེ་ནེ་འོ་ད་ཏེ་ཙོགས་བརྒྱན་ཁན་ནི་སངས་རྒྱས་ཏེ་ནེ་དཔག་ཏུ་མེད་པ་ཉེ་རང་ཏེ་ནེ་སྐུ་གཟུགས་སི་བ་སྤུ་རེ་རེ་ཀའང་ཏེ་ཟུག་བཞུགས་ཏེ་འདུག་ཟེར། བདེར་གཤེགས་དཔག་མེད་ཞུ་ཟེར་ན་བདེར་གཤེགས་ཞུ་ན་སངས་རྒྱས་ཞུ་ན་དཔག་ཏུ་མེད་པ་ཟེར་ན་སངས་རྒྱས་གྲངས་ལས་འདས་པ། སྐུ་ཚེ་སྐུ་བཟང་ཏེ་འོ་ནང་ཏེ་ནེ་སྐུ་ལ་ཏེ་ནེ་སྐུ་མཚན་བཟང་པོ་32དང་དཔེ་བྱད་བཟང་པོ་80བརྒྱན་ཏེ་འདུག། ཏེ་བརྒྱན་ཁན་ནི་ཏེ་ནེ་ཉེ་རང་བ་སྤུ་རེ་རེ་ཀའང་ཏེ་ནེ་ཏེ་ཙོགས་སེ་སངས་རྒྱས་དཔག་ཏུ་མེད་པ་བརྒྱན་ཏེ་ཡོད་ཁན་ཏེ་ཙོགས་སེ་སངས་རྒྱས་མང་པོ་ཨ་ཟུག་ཡོད་ཁན་ནང་ཉེ་རང་བ་སྤུ་ཀ་བཞུགས་ཏེ་འདུག། ཏེ་བཞུགས་ཁན་ཏེ་འཛིན་པ་པོའང་ཏེ་ནེ་འཕགས་པ་ཐུགས་རྗེ་ཆེན་པོ་ཉེ་རང་བཞུགས་ཏེ་འདུག་ཞུ་ཅིག་དང་འཛིན་པ་པོ་ཞུ་དང་བདེར་གཤེགས་དཔག་མེད་སྐུ་ཚེ་སྐུ་བཟང་འཛིན་པ་པོ། ཏེ་ནེ་བདེར་གཤེགས་སྣང་བ་མཐའ་ཡས་དབུ་རྒྱན་འཛིན་པ་པོ། བདེར་གཤེགས་སྣང་བ་ཞུ་ཅིག་དང་བདེར་གཤེགས་ད་བདེར་གཤེགས་ཞུ་ན་སངས་རྒྱས་ཞུ་ནོག། སྣང་བ་མཐའ་ཡས་ཞུ་ཅིག་དང་ང་དང་སངས་རྒྱས་འོད་དཔག་མེད་ལ་ཏེ་ནེ་སངས་རྒྱས་སྣང་བ་མཐའ་ཡས་ཞུ་ནོག། ད་ངས་ཁེ་ཏོག་པའི་ཀ་ནམ་བར་ཏེ་ནེ་3བཏང་སེ་དོ། ནམ་བར་གསུམ་པ་བཏང་སེ་དོ། ཁེ་ཏོག་ངས་ཨ་ཟུག་ཞིག་བཏང་སེ་ནེ་ཤན་ཅིག་བཏང་སེ་ན་ནམ་བར་གསུམ་པ་བཏང་སེ་ན་འོ་ཏེ་སངས་རྒྱས་སྣང་བ་མཐའ་ཡས་ཡང་ན་སངས་རྒྱས་འོད་དཔག་མེད་བཞུགས་སེ་ནོག། ཏེ་ནེ་འཕགས་པ་ཐུགས་རྗེ་ཆེན་པོ་ཉེ་རང་སྔོན་ཏེ་ནེ་བསྐལ་པ་གྲངས་མེད་པའི་སྔ་རོལ་དུ་ཏེ་ནེ་འཁོར་ལོ་སྒྱུར་བའི་རྒྱལ་པོའི་སྲས་སུ་ཏེ་ནེ་འཁྲུངས་ཨ་ཟུག་སྐྱེ་བ་བཞེས་ཏེ། ཏེ་ནེ་ཏེ་སྐབས་པ་ཏེ་ནེ་ཁོང་ཏེ་ནེ་སྲས་ཏེ་ནེ་འཁོར་ལོ་སྒྱུར་བའི་རྒྱལ་པོ་ཏེ་ནེ་ཐུ་བོ་མི་འཛུམ་ཞུ་ཁན་ཅིག་ཞུ་རོ། ཁོང་མཚན་ལ་ཏེ་བོ་ཏེ་ནེ་འཁོར་ལོ་སྒྱུར་བའི་རྒྱལ་པོ་ཁོང་སྲས་སི་མཚན་ཐུ་བོ་མི་འགྱུར་ཟེར་ཁན་ཏེ་བོ་དག་ས་འཕགས་པ་སྤྱན་རས་གཟིགས་དང་ཏེ་ནེ་ཐུགས་རྒྱུད་གཅིག་པའི་བཞུགས་སེ་ཀྱང་ཁོང་ཏེ་སྐབས་པ་ཏེ་ནེ་ཉེ་རང་སངས་རྒྱས་ཏེ་ནེ་སྣང་བ་མཐའ་ཡས་འོད་དཔག་མེད་ཀྱི་སྐུ་མདུན་ལ་ཏེ་ནེ་ཉེ་རང་ཏེ་ནེ་བྱང་ཆུབ་མཆོག་ཏུ་སེམས་བསྐྱེད་དེ་མཛད་དེ་ནོག། ཏེ་ནེ་བར་དུ་ཏེ་ནེ་ཉེ་རང་བསྐལ་ཆེན་གྲངས་མེད་གསུམ་དུ་ཚོགས་བསགས། མཐར་ཏེ་ནེ་སེམས་ཅན་ཐམས་ཅད་ཀྱི་དོན་དུ་འགྲོ་བ་རིགས་དྲུག་གི་དོན་དུ་ཏེ་ནེ་མངོན་པར་རྫོགས་པ་སངས་རྒྱས་པ་སང་ཏེ་ནེ་ཁོང་ངི་སངས་རྒྱས་ཏེ་ནོག་ཞུ་ཏེ་ན་ཁོང་ངི་ཏེ་སངས་རྒྱས་པ་སང་ཏེ་ནེ་ཁོང་ངི་ཏེ་ནེ་དབུ་སི་ཀ་ཨ་ཀ་ནེ་ནེ་ཤན་དང་ཀ་ནེ་དབུ་སི་ཀ་སངས་རྒྱས་སྣང་བ་མཐའ་ཡས་བཞུགས་སེ་ཀྱང་ཏེ་སྐྱོད་པ་དང་ཐ་མ་ཏེ་ནེ་ཉེ་རང་སངས་རྒྱས་ས་ཅིག་དང་མཉམ་པོ་རིགས་ཀྱི་བདག་པོ་ཏེ་ནེ་བདེ་བར་གཤེགས་པ་སྣང་བ་མཐའ་ཡས་སི་ཏེ་ནེ་རིགས་སུ་ཡང་ན་སངས་རྒྱས་འོད་དཔག་མེད་ཀྱི་རིགས་སུ་ཏེ་ནེ་སྐུ་འཁྲུངས་ཨ་ཟུག་གོ་སངས་རྒྱས་ཟེར་ན་ད་འོ་ཏེ་རིགས་སུ་སངས་རྒྱས་པ་ས་ན་ཏེ་ནེ་དབུ་འོ་ཏེ་ནེ་སངས་རྒྱས་སྣང་བ་མཐའ་ཡས་འོད་དཔག་མེད་བརྒྱན་ཏེ་ཀྱང་སྐྱོད་པ་ས་ན་བདེར་གཤེགས་སྣང་བ་མཐའ་ཡས་དབུ་རྒྱན་འཛིན་པ་པོ་དབུ་འོ་ཏེ་ནེ་སངས་རྒྱས་སྣང་བ་མཐའ་ཡས་བཞུགས་སེ་འདུག། ཏེ་བཞུགས་སེ་ཡོད་ཀ་ནེ་ཏེ་འཛིན་པ་པོའང་ཏེ་ནེ་འཕགས་པ་ཐུགས་རྗེ་ཆེན་པོ་ཉེ་རང་བཞུགས་སེ་ན་ཨ་ཟུག་མདོར་ན་ཉེ་རང་སྔོན་བསྐལ་པ་གྲངས་མེད་པའི་སྔ་རོལ་དུ་ཏེ་ནེ་སངས་རྒྱས་འོད་དཔག་མེད་ཀྱི་སྐུ་མདུན་དུ་ཏེ་ནེ་ཉེ་རང་ བྱང་ཆུབ་མཆོག་ཏུ་སེམས་བསྐྱེད། དེ་ནས་སེམས་བསྐྱེད་ད་མཛད། དེ་ནས་དེ་སྟིང་ན་བར་དུ་དེ་ནས་ཉེ་རང་བསྐལ་ཆེན་གྲངས་མེད་གསུམ་དུ་ཚོགས་བསགས་མཐར། དེ་ནས་འགྲོ་བ་རིགས་དྲུག་གི་དོན་དུ་དེ་ནས་མངོན་པར་རྫོགས་པ་སངས་རྒྱས། སངས་རྒྱས་ཅེས་པོའང་སངས་རྒྱས་པའི་སྐབས་སུའང་སངས་རྒྱས་སྣང་བ་མཐའ་ཡས་རིགས་སུ་དེ་ནས་ཉེ་རང་སངས་རྒྱས་པ་སང་ཉེ་རང་དབུ་སི་ཁེ་ཏོག་ག་དེ་ནས་སངས་རྒྱས་སྣང་བ་མཐའ་ཡས་བཞུགས་སེ་འདུག། དབུ་སི་རྒྱན་ཙོགས་པོ་པ་གཙུག་རྒྱན་ཙོགས་པ་སངས་རྒྱས་སྣང་བ་མཐའ་ཡས་བཞུགས་སེ་འདུག། དེ་བཞུགས་ཅེས་སི་རྒྱུ་མཚན་པོའང་དེ་ཅིག་བཞུགས་མཁན་ཙོགས་ནོག་བཞུགས་སེ་འདུག། སྐྱོད་པ་སང་ན། དེ་ནས་དེ་བཞུགས་ཏེ་ཡོད་མཁན་དང་དེ་ཨ་ཟུག་འཛིན་པ་པོའང་འཕགས་པ་ཐུགས་རྗེ་ཆེན་པོ་ཉེ་རང་བཞུགས་ཏེ་ནོག་ཞུ་ཅེས་དང་བདེ་གཤེགས་སྣང་བ་མཐའ་ཡས་དབུ་རྒྱན་འཛིན་པ་པོ་ཞུས་ཏེ་ཁེ་ཏོག་པོ་ངས་ནེ་ཤན་བཏང་སེ་འདུག། ནམ་བར་3་བཏང་སེ་དེ་ཁ་ནས་དབུ་སི་ཀ་སངས་རྒྱས་སྣང་བ་མཐའ་ཡས་བཞུགས་སེ་འདུག། འོ་ད་འོ་དེ་བཞུགས་ཏེ་ནོག་ཡ་ལེ། བདེ་གཤེགས་སྣང་བ་མཐའ་ཡས་དབུ་རྒྱན་འཛིན་པ་པོ། དེ་ནས་ཕྱག་གཡས་མཆོག་སྦྱིན་ཡི་དྭགས་བཀྲེས་སྐོམ་སེལ་བ་པོ། དེ་ནས་ཉེ་རང་ཕྱག་གཡས་པའོ་མཆོག་སྦྱིན་གྱི་ཕྱག་རྒྱ་མཛད་དེ་འདུག། དེ་ནས་ནམ་བར་དང་པོ་བཏང་སེ་འདུག། ནམ་བར་1་བཏང་སེ་འདུག། དེ་ཀ་ནེ་ཤན་བཏང་སེ་འདུག། དེ་ཕྱག་པོ་ཨི་ཟུག་མཛད་དེ་འདུག། དེ་བོ་མཆོག་སྦྱིན་གྱི་ཕྱག་རྒྱ་ཞུ་ནོག། མཆོག་སྦྱིན་གྱི་ཕྱག་རྒྱ་ཞུ་མཁན་པོ་དེ་ནས་བླ་མ་འོ་ནི་ཆོས་གསུང་ཅིག་དང་མཉམ་པོ་མཆོག་སྦྱིན་གྱི་ཕྱག་རྒྱ་མཛད་ད་ནོག། དང་པོ་སྔོན་ལ་དེ་ནས་སྐྱོད་པ་སང་འོ་དེ་བོ་མཆོག་སྦྱིན་གྱི་ཕྱག་རྒྱ་ཞུ་ནོག། དེ་ནས་ཕྱག་གཡས་པའོ་མཆོག་སྦྱིན་གྱི་ཕྱག་རྒྱ་མཛད་དེ་འདུག། དེ་ནས་མཆོག་སྦྱིན་གྱི་ཕྱག་རྒྱ་མཛད་མཁན་ནི་ཕྱག་དེ་ཀ་ནས་དེ་ནས་བདུད་རྩི་དེ་ནས་ཐིགས་པ་རེ་རེ་བབས་སེ་ཡོང་འདུག། མཆོག་སྦྱིན་གྱི་ཕྱག་རྒྱ་མཛད་པའི་དེ་ཕྱག་གི་མཛུ་གུའི་དེ་ནས་རྩེ་ནས་དེ་ནས་ཁོང་ཕྱག་མཛུབ་ཡོད་ཀྱག་པ། ཕྱག་མཛུབ་པའི་དེ་ནས་མགོ་སི་ཀ་ནས་དེ་ནས་བདུད་རྩི་དེ་ནས་ཐིགས་པ་རེ་རེ་བབས་པའི་མྱོང་ཚུལ། དེ་བདུད་རྩི་ཐིགས་པ་རེ་རེ་བོའང་དེ་ནས་ཡི་དྭགས་ཚང་མའི་དེ་ནས་བཀྲེས་སྐོམ་གྱི་སྡུག་བསྔལ་ཚང་མ་སེལ་ལ་མཛད་འདུག་ཞུས་ཟེར་ན་ཧ་ལ། དེ་ནས་ཕྱག་གཡས་མཆོག་སྦྱིན་ཡི་དྭགས་བཀྲེས་སྐོམ་སེལ་བ་པོ་ཞུས་ཟེར་དུས། ཕྱག་གཡས་མཆོག་སྦྱིན་ཞུས་སོང་། ད་ཅི་ངས་ཕྱག་གཡས་པའོ་ཁྱེར་ཏེ་ན་མཆོག་སྦྱིན་གྱི་ཕྱག་རྒྱ་མཛད་དེ་འདུག་ཞུ་ཅེ་ན་ཕྱག་གཡས་མཆོག་སྦྱིན། ཡི་དྭགས་བཀྲེས་སྐོམ་སེལ་བ་པོ་མཆོག་སྦྱིན་གྱི་ཕྱག་རྒྱ་མཛད་དེ། དེ་མཆོག་སྦྱིན་གྱི་ཕྱག་རྒྱ་མཛད་མཁན་ནི་དེ་ནས་ཕྱག་གི་མཛུ་གུའི་དེ་ནས་མགོ་ནས་དེ་ནས་བདུད་རྩི་རེ་རེ་ཨ་ཟུག་བབས་འདུག། བདུད་རྩི་ཐིགས་པ་རེ་རེ། དེ་བདུད་རྩི་སེ་དེ་ནས་ཡི་དྭགས་ཀུན་ནས་དེ་ནས་བཀྲེས་སྐོམ་གྱི་སྡུག་བསྔལ་སེལ་ལ་མཛད་འདུག། དེ་སེལ་ལ་མཛད་མཁན་པོ་འཕགས་པ་ཐུགས་རྗེ་ཆེན་པོ་ཉེ་རང་བཞུགས་སེ་འདུག་ཞུས་ཟེར་ན། ཕྱག་གཡས་མཆོག་སྦྱིན་ཡི་དྭགས་བཀྲེས་སྐོམ་སེལ་བ་པོ། ཕྱག་གཡོན་གསེར་གྱི་པདྨས་རྣམ་པར་བརྒྱན་པ་པོ་ཞེས་སུ་འདུག། ཕྱག་གཡོན་མ་དེ་ནས་ཡི་ག་ནམ་བར་2་བཏང་སེ་འདུག། ཕྱག་གཡོན་མ་ནང་དེ་ནས་གཡོན་མ་བོ་མེ་ཏོག་པདྨ་གསེར་གྱི་མེ་ཏོག་པདྨ་བསྣམས་སེ་ཡོད་ཀྱག་ཧ་ལ། ཕྱག་གཡོན་གསེར་གྱི་པདྨས་རྣམ་པར་བརྒྱན་པ་པོ། ད་དེ་ཅི་ནོག་ཞུ་ན་འཕགས་པ་ཐུགས་རྗེ་ཆེན་པོ་ཁོང་དེ་ནས་འགྲོ་བ་རིགས་དྲུག་གི་དོན་དུ་འཁོར་བའི་ཡི་ང་དང་ན་ཁོང་འཁྲུངས་སེ་ཡོད་ནའང་འཁོར་བའི་སྐྱོན་གྱིས་དེ་ནས་ཁོང་ཅི་ཡང་མ་གོས་ས་ཡོད་ཀྱག་ལ། འཁོར་བའི་སྐྱོན་ཅི་ཡང་མ་གོས་ས་ཡོད་ཀྱག། དཔེར་ན་དེ་ནས་ང་དང་མེ་ཏོག་པདྨ་བོ་ཁྱེར་ཏེ་ན་ང་དང་ཀ་ལག་གི་ནང་སྐྱེ་ནོག་ལ། སྐྱེ་ནོག་པ་ཡིན་ནའང་མེ་ཏོག་པདྨ་དེ་ཟུག་མཛེས་པོ་ང་ཅན་བདེ་མོ་ཡོད་ཀྱག། ཀ་ལག་གི་ནང་སྐྱེ་ནོག། ཡིན་ནའང་མེ་ཏོག་པདྨ་ཁོ་རང་ཀ་ལག་ཅི་ཡང་གོས་སེ་མེད་ཀྱག་ལ། དེ་ནང་བཞིན་ཉེ་རང་འཁོར་བའི་འདམ་ལ་སྐྱེ་ནའང་འཁོར་བའི་སྐྱོན་ཅི་ཡང་མ་གོས་མཁན་དེ་ནི་འཕགས་པ་ཐུགས་རྗེ་ཆེན་པོ་ཉེ་རང་བཞུགས་སེ་འདུག་ཞུ་ཅེས་དང་དེ་མེ་ཏོག་པདྨ་བོའི་དེ་ཟུག་ཅིག་དཔེ་ཙོགས་ཤིག་མཚོན་ན་ནོག་ཞུ་ནོག། ཁོང་འཁོར་བའི་འདམ་ལ་འགྲོ་བ་རིགས་དྲུག་གི་དོན་དུ་དེ་ནི་ཁོང་འཁྲུངས་སེ་ཡོད་ནའང་ཁོང་དེ་ནི་འཁོར་བའི་སྐྱོན་ཅང་མ་གོས་ས་ཡོད་ཀྱག་ཡོད་ཞུ་མཁན་ཙོགས་ཤིག། དཔེར་ན་མེ་ཏོག་པདྨ་བོ་ཁྱེར་ཏེ་ན་ཀ་ལག་གི་ནང་སྐྱེ་ནའང་འདམ་བག་ཀ་ལག་དེ་ཆུ་སོག་པོ་ཙོགས་དེ་ཟུག་གི་ནང་སྐྱེ་ནའང་དེ་ནས་མེ་ཏོག་པདྨ་ཁོ་རང་ཀ་ལག་དང་འདམ་བག་དེ་ཟུག་དེ་ཅང་མ་གོས་པ་ནང་བཞིན་འོ་དེ་བཞུགས་ཏེ་འོ་ཟུག་ཡོད་ཀྱག་ཞུས་ཟེར་ན་ཧ་ལ། དེ་སྐྱོད་པ་སང་ན་ཕྱག་གཡོན་གསེར་གྱི་པདྨས་རྣམ་པར་བརྒྱན་པ་པོ། དེ་ནས་ཕྱག་གཡོན་མ་གསེར་གྱི་པདྨས་རྣམ་པར་ཨ་ཟུག་བསྣམས་ཏེ་དེ་བརྒྱན་ཏེ་འདུག། དེ་བརྒྱན་པ་པོ་ཐུགས་རྗེ་ཆེན་པོ་དེ་ནས་ཉེ་རང་བཞུགས་ཏེ་འདུག་ཞུས་ཟེར་ན། དེ་ནས་འོ་ཟུག་ཞིག་ཡིན་ཇུ་ལེ། ད་ཡང་མང་པོའི་ཆ་རུ་དེ་ནས་དེ་ནས་ཡི་ག་ཚིག་གི་ཞུ་ཞུས་ཏེ་ཡིན། མདང་ནས་ཞུ་མཁན་ཙོགས་དེ་ནས་ང་དང་བསྟོད་པ་རྒྱས་པ་མདང་ནས་ང་དང་བསྟོད་པ་མདོར་བསྡུས་པ་དེ་བ་དེ་ནས་ང་དང་བསྟོད་པ་མདོར་བསྡུས་པ་ཚིག་དེ་ནས་ང་དང་མདང་ནས་ཞུ་མཁན་ཙོགས་ཚིག་ལྔ་བོ་བསྟོད་པ་མདོར་བསྡུས། ད་དེ་ནས་ཡོ་ག་བསྟོད་པ་རྒྱས་པ་བདེར་གཤེགས་དཔག་མེད་ཞུ་མཁན་ནི་འོ་ད་འོ་ཟུག་ཞིག་ཡིན། དེ་ནས་ཚང་མ་ལ་ཐུགས་རྗེ་ཆེ་ཇུ་ལེ།